เออจังเลอุปาทานอุปาหานะบวชอติตปุซาบอเนาะมุลินิเนาะบาชะเดอติตปุเมนตมิกาจองเนาะแจกจาตบละท้อสีตะก้นพยาบอเนาะเนาะตากุฏิตวะเตฐิมุอ้อละกาเออเตฐิมุละกาเนาะดาเนาะเดเตฐิขวัญละกาจิตาคะเบมกุโตยีเนาะอติตปุเนาะအဝိဓာတဲ့တိမှုနော်အဝါနော်တော့အေးအေးအဝိဓာပြုစုလာနော်တော့ပြုစုသည်အဲလာနော်တော့အဲသည်အဝါနော်လက်ဖရမှုလကကုန်လကလကကုန်လကတွဲလကကုန်လကတွဲလကကုန်လကအဲဘောလကကုန်လကလာနော်မှုသည်အဝိဓာချုပ်မှုသည်လဲယေဝမာရဲ့ကြာယုတုမေလူကြာကမေရဲ့ချပုတ်လူပြီဝါယေအချုပ်မှုပညာနော်ယေသုတ်ဆောင်တာကိုင်းတော့ကြိုက်ဘူးနော်ယေတာသည်ကိုမပါရှောင်းရချက်ဘုတ်ဒီကိုမလောင်ချချက်တဲ့ပါမအားထောင်းတာလို့ကြောင့်ဘုမေဝိဒါတော်အမသည်မာလာဝိပြုသူအသည်ဖြစ်သူအဟောင်းနော်ပြုသူအသည်ဘာဖြစ်တော့အသည်နှောတန်တန်ခါယိုကဲထောင်းအတော့ဟာကဲထောင်းလောင်လိရကဲထောင်းအတော့ဟပားတုတ်လိကျိုးယိုမကျွန်တော်လဲအလောင်းလိနော်မဲမာရာဝိကိုကျွန်းမဲဟပားတုတ်နှောတန်ထောက်တော့နမပါထုံနိုင်တော့ဟုတ်ကြဘူးအဝိဓာအမကြဘူးမကဲထောင်းတော့ရေရွမရပါထုံလောင်းလीရေမထုံဖုံဝဟုတ်ကြဘူးအဝိဓာသာရှောင်းရေအဝိဓာလမုံနေရှင်မုတ်ကလန်နေရှင်သာရိပုတ္တရာရေကိုနီလောအဝိဓာမှာဘုဟုတ်ကြဘူးအဝိဓာမှာဘုကိုနီကိုနီကိုကျော်နောက်ရှင်မုတ်ကလန်တဘောပလောင်းအတော်ကိုကျော်လေရိုက်လမောအဝိဓာကဲထောင်းတော့လေကဲထောင်းသောတာပန်ကဲထောင်းသောတာပန်ကိုအဝိဓာကြောတာယုံဝါယုံအေးရေနော်လကကုန်လကလကကုန်လကနော်အခုပြုံမှုအနေဝိဒါမပမဝတာလွလွလလပမောက်လာဝိရေမပြစ်တော်ဝိုင်းအဲကြောင့်ဘုဝိဒါအောက်ကိတ်ခွေဝိဒါကေလောင်ဝိဘိက္ခုနီမဘုဝိဒါကေလောင်ဝိဘိက္ခုနီမဘိက္ခုနီမကိုကျော်လျိုက်လမောဝိဒါကေထောင်းတော့လေယဟန္တမအဲကြောင့်ဝိဒါကေထောင်းယဟန္တမကိုကျော်လေစေတကုန်ပြားပါနော်တောင်းခမိဟုတဲ့ကောင်းကံချက်မိုးလကရေအဝါအဘဘဖို့တော်သည်အဝါမကွန်တာအဝါမနာဘဖို့တော်သည်အဝိဓာသုရှောင်းတာရှောင်းရင်အဝိဓာဩဒေချပုတ်ချတော်ဩဒေချပုတ်ချတော်ကိုအခါယူကဲထောင်းကဲထောင်းယဟန္တမူကြောင့်ဘုကောင်းကကိုကျောင်းကြိုက်ကြတော်ကမဲကောင်းကတော့လေပူလီတဲ့လုံဝမ်းကြိုက်ကြတာမချန်ဒီယဟန္တမူအခိုင်းကျွန်းယူအဝိဓာကဲထောင်းယဟန္တမူအခိုင်းကျွန်းယူကစားဖဲတဲ့ကောင်းကတာအဲကြောင့်ဘုလိတဲ့အဝိဓာမူယလက်ချားယမမဲအဝကုတော်အဝဖီမင်းအဝကုတော်မူလူအဝိကြခသည်အဝဖီမင်းအဝကုတော်တော်ဝဲအကြံဩရလန်တော့ဟုသည်အဝဖီမင်းအဝကုတော်လာတော့သည်အဝိဓာသာရှောင်းဖီမင်းရဲ့တန်ထားလို့ရဖီမင်းလာတော့သည်အဝိဓာပါကိုင်လက်ချကြီးအဝိဓာအခုခုကျော်အဝိဓာနေတော့ဝဲချက်ကြီးအကြသည်ဩရမဲလက်ကြယုံမအဝိဒာနိချိကိမွေလက်ကြလေးရသည်ဝိဒာနိရာဝဲချိကိအကြောကျောင်းဘုသဘောလောင်ဝိဒာကိုကျုံဟဲ့ကျောင်းဘုတောက်ခပြီတဲ့နော်အောင်းကိတ်တော်အမွေသူကြိုက်ကစားယဟန္တမုဂ္ဂာယလေဝိကြခသည်အဝဖီမိခုတော်အဝိဒာနိချိကိနော်ပြည်လက်ကြိုက်ကစားအကျောင်းဘုလူလူဝိကလေးတုံဖြောင်းကတိနော်ပြမတချက်ကွာကဲချက်ကွာခလေဟိမကွန်တာကိုဖာတူပေါ့နော်ကြိုက်ကြချာကွန်လုံးနော်ကဲအိုက်ဆိုင်အဲကြောင့်မွလနီတာလို့တာလေတုတ်ပြောင်းကတိပြမတချက်ကွာနော်အဖူးခွဖောက်ကိုအဝိဒါပါခီဝါနိုင်အဲကြောင့်ဒုတ်လာဝါကနေဖူးအောက်ခိုင်လို့ဒီကိုင်ဟာအောက်ခိုင်ဒီအိုးလနော်ဟဲ့ကြောင့်အဝိဓာကတဝါအဖိုးမလူနေနိုင်အနုထောပလာသာမလူနေနိုင်အရတူကိုကျော်အဝိဓာနော့ကြံလိုက်တော့ဟဲ့ကြောင့်နော့ကြံလိုက်ကနော်အဖိုးကနော်အော်တဲ့အမနော်အမနော်အမေပြေးလိုက်ကြိုက်ဘူးအတိတာဘူးမင်းသမီးဟဲ့ကြောင့်အတိတာဘူးမင်းသမီးနော်နော်ချက်နော့ကြံလိုက်အဝါကိုကျော်နော်အဝိဓာဒီကောတို့တော့အဝတာထောင်းအဲဝနော်အခါယူဝိဒါယူမေမင်းသမီးမချခွာမြွန်းွဲ့အခါယူအဝနော်ခဏကြံပါရောဘာလီဩလိကုတို့မိလားအလစ်ပြောင်းဝခတ်ကြိုက်ဘူးမပါရှောင်းမပါရမပါဩဝီလောင်တူလာတော့မူသည်ဩဝီလောင်
ลองดูลองดูลาวิบ้าช่องบ้าช่องลาวิเนาะมาเลยวะเมียเยวะเนาะม้องเน่นน่ะตะยัวทีอวะลีเปียงอวะกั้นเออวะพ่อพ่อเนาะเฮ้เจ้าอุดรนี่ก็ลีอวะลีกูรู้มั้ยล่ะตู้ลองนี่วะดาเดเตวุลบรมุลนิดาตีลีอหุไตตูวาตาคะเนาะดาวอวะเนาะเนาะลีอหุไตตูวาตาคะเนาะอธิธรรมวะนี่ก็เนาะดาวดาลีเก๋งนี่มุลกะကိရကိနီမူနောကိရမမမောသမဲ့အိမ်မူနောလို့ရဟဲ့ကြောင့်အဝါနောဓာကိနီမူကိုကျော်နော်နောနိုင်အဲ့လေလနောကိုကျော်အဝါနောလီလွန်ပြောင်းကိနီမူခန့်လောကြောင့်ဘုအမနောအောင်ရအတိတဘူးမင်းသမီးနောကြော့နမလီမာနောလေနကြောနိုင်အတိဟောလေးနုထောပလာသာခနရိယေအေဥဒ္ဓမဟာနေဥဒ္ဓကိုမတော်နဖားချက်ကွာနှောက်ဝိုင်းနေသည်လက်နဖောက်ကိုယမိတကကွေယဘရှောင်းယဘယာတိယတုရှောင်းတိကတုယယတုယယအေးလောင်နေခုကျုံလက်ကိုတို့မိလားယတုမိုင်းလောင်ယတုရှောင်းလောင်ယခဲ့ပြောင်းနှခန့်အခါယုနဒန်းနိုင်အသောနဒန်းနိုင်ကနေမူတာနေယူယမိသားတွေနှစ်ယောက်တာနေရည်တွေနမခုထောဝိုင်းရလောကနမလင်ပြောင်းမိတ်ကိနီမူခန့်တော့အဝိရလော်လာတော့ဒီအဝါနော်ဘာသာကိနီမူကိုကျော်နော်ရောက်တာရေယူနိုင်မိတယ်ကိုကျော်လီပြောင်းဝိတာကိနီမူခန့်လီလုံးတာကိနီမူတော့လီအောင်ကိုကကျောင်းဖို့အမှန်တော့အော်လောင်ကန့်ကျောတာယေဝါယုံကြီးအဲ့ဖဖို့တော့ဒီအဲ့ရဲ့ဖီမီရဲ့သာထောင်းတော့အဲ့ကျောင်းဖို့အဝိရရဲ့ဖီမီရဲ့သာထောင်းကြိုက်ဖို့ယေသည်ဘေးရတာမမောက်တို့ယမပါဩသိဘေးရတာမောက်တို့ယောလို့သိပါကြိုက်ဘူးယေလော့ယတာမပါရှောင်းကျောင်းဘုယဝိဒါအဖိမင်းဖိမင်းလာဝိနော်သောချေအချစ်ကွီပါဘူးအလက်ပြိမနည်းတို့ယမမအဝိဒါထော်နောလို့အဝိဒါချိနောင်အာထုံးဖို့ကိုကျောင်းအဝိဒါနေနောလဲကြိုက်ဘူးနေဝိဒါဇံနေနောလဲနေဝိဒါဇံနော်ကလိုက်သိเออเจ้าบ่อวะท่านอวะลุจ่องตาอวะอวะได้สั่นตอเนาะเจ้าบ่อวะเนาะลิออคุกิ่นนี่มูเนาะหลนๆได้ย้ายได้ย่านเนาะหลนออคุนี่บ้าดิหลอมมาออต้องนี่ต้องกะท่านน่ะกะท่านน่ะกระดาเนาะเนาะกะท่านน่ะอม่าออเนาะอม่าเนาะกะไล่หลอมลุป้องกูจีเนาะไปเกหลอมตาโอ้จ่อนิเกท่านน่ะเนาะเออนพีมิยะตาทากูจ่อนครุท้อยะလာတော့ဘူးဒီနဖိမိရဲ့တာထောင်းနခုထွဲရဲ့ကိုကျွန်းအခေါတာတို့မှာလို့ကြော့မှားလိုက်ဘူးနလဖိမိရဲ့နော်ဖိမိရဲ့တာထောင်းနလခုထွားရဲ့ဟာကြိုက်ဘူးယမနီထုံးမွေအဲကြောင့်ဘူးနဖိမိရဲ့တာထောင်းနခုထွဲရဲ့တာထောင်းကိုကျွန်းအခါယူယနီထောရောင်းကြောင့်ဘူးနထောက်တာဩနလီတာနချက်လီဩနလီတာယေသည်ယေချက်လီဩယေမလီတာနော်နဖိမိရဲ့အသာထောက်လာတော့ဒီယပါကရိအဝိဒါပါကရိဘာနော်လေအဝိဒါနိထောရောအဝိဒါကလန့်တော့လူဟိမကွန်တာခလုံးအဝိဒါလေးထောက်ကဲအဲ့တိုင်မလို့ဝိုင်လောအဲကြောင့်ဘုကိုအကြိုက်ကစားကွန်တဘောလောပူလိတဲ့အဲကြောင့်ချက်မှုမရရလူအကြာကြာကဲအတိတဘူးမေတ္တမိခသည်အဝါဖိမိအသာထောက်ကုထောအသာထောက်လာတော့ဒီအဝိဒါအသာရှောင်းဟိနော်အခြေတဲ့ကနေအနစ်ကိုရအောင်ယူခဲ့တယ်နော်လက်ချေအချီကွေပါနော်အလက်ပြမနေတို့အဝိဒါမနေဒီကိုကျော်အဝိဒါနေစံတော့သိထန်လောကလက်ပြလက်ချာယူသည်အဝါခုထောလာနောက်အသည်အဝိဒါအသာရှောင်းဟိကိုကျော်အခါယူကေထောင်းယဟန္တမူအကေထောင်းယဟန္တမူကြိုက်ဖို့ရှာချသည့်ဖွန်ဟာဖွန်ရရှာချာသည့်ဖွန်ကြဖို့လစ်လီပေါတော့အဝိဒါမပမောင်းဟာပမဝါယမပမောင်းဟာလောအကြောင်းဖို့ချုံနာတော်နေပါတယ်နော်ခေါ်ဓာတ်ကိုကြိုက်သာသနာနေဝါမနီးကြီးဟွာရှာခယောအမပါကျောလွန်တာနော် approach အချစ်ကွိနော်အချစ်ဖိုးမဒီမအမကြီးဟဝါကြီးနော်အခုတော့ဟာခုထော်လာဝေအမသုံးချောင်းစာကဲ့အိုးမဲမာရာအတိဩကိုကိုကျော်အတိမနိုင်ဟဲ့ကြောင့်ဘုမာလာဝေးသာရှောင်းလကီပတိဖိမိယသာထောက်ကြိုက်ဘုရေသည်ဗိမနိချင်မော့မပန်းအခုနိုင်တော့ဘာအခုနိုင်တော့ရမမအခုနိုင်တော့အခုနိုင်တော့နော်မအခုနိုင်ဝံမွေရမမအခုနိုင်မဝေရ
บ้าขึ้นเลยบ้าขึ้นโชบ้าขึ้นเลยมาบ้าขึ้นไหนโชอติครูโชอะมานมาอาทวะโชลุลุลละอติครูโชอะนาทุโชมกราวอาทุโชโชใครคุณนามาลิชินาโชวามิมาเกยอวามาเกียวามาเกยนอคุณนอวาลิชินาโตมามาเกียมามาเกยยตุโอลกามชินาวันดาโชเลกนออามาชูอามาใจมาออนละเออจาวุลิขันดานอบรอนีนอเออจาวุชักครูโทไว้เหรอนอเมชินาโอกองเลยเมฮะมุกีกองเมปอมุกีกองเลยเมฮะมุกีกองมาเลวุเอทองนอชุนายุนอเลเอทองเจ้าบุหัดท้องเชียดิโยหันนิมานิวาดิโยเมฮบานอเลบาท้องเนาะมานอกาเทวดาวะเดตันโยเซมฟรีวานอกาเทวดามาเดตันโยเซมฟรีเบ็ดเนตไดท้องเลนิวาดูเบ็ดเนยุท้องเลนิวาดูเนาะข้าวดาปริธาระเนยุท้องโยเนาะวาลีเจโจมาบาดามาบาดาวาลีเบกามามลีเจโจวาเอยาวาเลเอวามาลีวาลีวายแกไกอยู่ชิกุถวายเหอปอชะมชุชเชเหอออเรยะชะจะชุชเชเหอออเรเชมะตาเหอออเรชะมะลอช่องไปปาเหอออเรชะมะออนลาเหอออเรยะชะมะเอ้งกันเหอออเรยะออเรเอ้ยจาวุล่องผ่าไว้ลาวิเนาะฉะล่องผ่าไว้เลยจนน้องบา3หมอกตะละเมชิลิกิวาจ้านล่องไว้จ้านล่องไว้นมบาติยะเปียวเดฉะล่องเดผ่าฉันที่เดเนาะเมชิลิกิวาจ้านล่องไว้เออเจ้าบุตรกามุนิยะละกาอยู่ดอลောက်ตะปานเนาะออมุงยะก็ต้องหลอดตันเจอวานเนาะออติกะติเนี่ยโลดาเนาะอนัยลิชิหนิชิอะกะอยู่อวานเนาะนิยะมาต้องชูหลองไว้ละตวาโลดายะวิปาละอยากบ้านเนาะยะหลอมวยไว้เลยนะวิปาละเออเจ้าบุมะเชลิกิวาจ้านหลองไว้นะตาช้องลิกิช้องเอวะละอะกะอยู่มาโทมลิวาตาลิมทันวาตาตันแม่ออดติกติชากกูนี่ดิกูนี่ดิชะมาเด้อเอ้ยเจ้าชะครุท้อเหอเลยจุนเนาะแม่อติวิราลึกิวาละต่องเด้อเหอวะกูจุนอติวิราบาจั่นหลองไว้อมบาตายูออยีอ่ะอมบาตาหลองมิติออยีอ่ะอมบาตาหลองมิติโอ้ยเนาะอติจั่นพร้อมกูจุนอมบาจ่ายเข้าจ่ายตากะยอนอมบาพร้อมเปียวเด้อปรีดันยูจั่นเย็นๆแกทันมาบอกเยลึกิနော်အနောမနမောဟုဝတ်တော်အာယပါယနလီအထုတ်တော်ဒီချုံနာတော်ချောင်းလာနေဩနောကရေကဲနေအနည်းနဲ့တော်နဲခန့်စားတော်အယတဒေဝအယတဓမ္မအယတဒေထောအယတနော်အယတနိမ့်မိန်နော်မောက်ကိုခေါ်မိန်နဲ့သောအယတနော်မောင်းအမောင်းရသောအယတနော်ရှုခရဲမဝါယတနောလမောင်းဝေမောင်းမောင်းတော့လေခူးလောက်ခူးလွန့်မောက်သေးလေအခူးလောက်ခူးလွန့်မကူအတိတဘူးမင်းသမီးအဝိဓာနေဝိုင်းလီပေါင်းနေဝိုင်းလီပေါင်းကြိုက်ဖို့ကဲအရှုခရိတ်တော်အလောင်းကရက်အမောက်ထောက်အလောင်းကရက်နော်အဝိဓာနေရနေရအဝိဓာအမပြောဝါအလွန်ပြောဝါကြိုက်ဖို့လီပေါင်းတော့အဝိဓာနေမကဲရนี่เกเจ้าบ่แม้อวิฑาอวาครุท้ออกุจงอะคายุลีปองอโยตันเนาะอวิฑาพั้นสาวาเจ้าบ่ชุนนาดอมลีกิวาเดกูอะดิลีปองอโยตันเป้อะมะคั้นสาวาดูพี่มี้เยตันทาลอวะพี่มี้ควายตาพี่มี้ลาเวบัพปากะวะบัพปากะเวเนาะเป้อโยตะกีรันเนาะตุเป้มะนีดูอะมะบาปิจูอะคึกะอะคึกะอะฉิเดกะอะนิกูยะออกชายะบาลงอ่ะมะเลအခြေတဲ့ကအနစ်ကိုရအောင်ကြာနော်အလက်ပိမနေတို့အမပါဟုအခုမှတော့မဲဝီပါဩထုတ်ပွန်ဝိုင်းတာခဲ့ထောင်းလကိနော်အခုမှတော့လောင်ခိုင်းမမလောင်ဝါသာဟန်နေလားဝဲကွန်တရားနေလားဝဲကြာကြုံရုပ်လူအကြာအကြာအကြာအာမမလားဝဲချက်လကိဝါဩဝါဩယအမကောင်းလားဝဲပြုဩဝါဩယအမလောင်ဖာလားဝဲပြုဩဝါဩယနော်အဲပုံလားဝဲပြုဩဝါဩယโอ้อ๋อกูจုံเฉะละจုံเนาะละจ้าอยู่เลยหล่นวะหน่อจ้าดอมะหล่นมะหม่องเจ้าบ่วีปะละจုံเนาะเป้หล่นเลยนี่วะดูมะบ้ามาเนาะแหละมะบ้าอัธรวีปะตนะมะอัธรเนาะแหละบ้าอัธรวีปะตนะเจ้าบ่อัธรวีปะตนะไม่เนาะไม่ควဲวีปะอ๋อละจုံเนาะแม่กูเว้ยดาวีปะตนะญาติโยอ้าวชี้หล่นไว้แกเนาะแม่ฉะบงเนาะသိလာတယ်လေကျွန်တော်လည်းနေဝမ်းမွေးနေဝိဒါသိမနေရှူပါသမိတ်ရှူပါနေကလန်တော့ဘူးသိဝိပါလေကျွန်တော်လွန်ပြနေကလာတော့တည်တည်သိချက်အဲ့ပုံနိုင်တယ်နမဘာကောင်းကဘာကောင်းရ
ช็คครูชนะเนี่ยน้องบางกองบางกองยาเอ้ยจำบุวิปานอปงตีจำบุวิปานเป็นปงดูอาจจะไว้วิปานน่ะโทมาวิปานน่ะไม่เนี่ยอยู่เอาที่ลองวิปานน่ะไม่เนี่ยเอาที่ลองไว้ใจบุเควเฉลี่ยกี่วันวิปานเลยจ้ะเนาะเท่าที่ไว้ล่ะเจ้เท่าที่ไว้กูจ้ะพี่เนี่ยตาท้าลอยถ้าคู่เดทำมาบ้ากูเชียวเลยทำมาคุยอะไรบ้านอะไรวิปะลาวยาวิปะพงยาเออเจ้าพอดักคนใจตาตาหน้ากายอยู่วิปะเลยจวนเอาไปมันละวิปะเลยจวนเอาไปมันเท่าดูวิปะตาหน้าโตเต้าจ่าลีไม่โตเด่นเนาะมาบ้าพี่จีอัฐนาเวียบ้าตรงนาเวียมาแล้วจวนเอาดมดีวะอันนี้นาเวียจ้านี่นาเวียคนยาจวนอยู่บ้าเชียบ้าเชียบ้าตีมึงกูบ้าหลงพูบ้าหลงพาบาชาบากองคุณจ๋อไม่ใช่นอติสาเลยดุขะติสาไม่ใช่ช่องติชากูมาดอดุขะติสาน้อเฉช่องบาช่องบากองบาชาบาชาบาติอโจเตยาลูกเมลุโลเกดองเวเมลุวิจากาตมุริยาติสาฉนอติสาเลยตมุริยาติสาเดตนาตมุริยาติสาตนาเดชโลกุจบาดาหมากองนาเวบรูเนาะหมาช่องนาเวบรูอปตนออนไตนาเวคุจูอะกะอยู่ดุขคติสาอโจเตยาบาเนียบาเนียเออดุขคติสาบาช่องบากองบาหลองพุบาหลองพาบาชาบาชาบาติจูเตยาบาเนียโออันนี้นะเว้ยจะเลี้ยงอยู่บ้านช่องบ้านกองบ้านหลังผู้บ้านหลังป้าบ้านเชียบ้านเชียบ้านที่กูจงไม่ใช่ช่องที่เชียดูข้าที่สามเออที่ยาที่ยาเยอะที่ยาจะเราไม่ใช่นอที่สามเลยเมกาที่สามเดเมกาที่สามเนี่ยที่ยาที่เชียไม่ใช่ช่องใจบุนบ้านเราไม่เบื่อเลยมาแล้วบ้านไม่อยู่เจ้าเบื่อเลยอยู่เจ้าแล้วบ้านออนไทม์ไม่เบื่อเลยบ้านาอยู่เจ้าแล้วออนไทม์นี่ว่าใจบุตมุริยาติสาติยาติยาตมุริยาติสาติบ้านาอยู่เจ้าออนไทม์นี่ใจบุบ้าเกท้องโมเรียบ้าเกท้องว่าบ้าชามโมเรียบ้าติโมเรียบ้าชามโมเรียบ้ากองโมเรียบ้าหลองโผบ้าหลองผาโมเรียควยชิช่องอ๋อหลองผายหลองผายชิช่องหลองผายเราจะนติสาเลยนิโรธติสาเออจังพอดักคนได้ใจตานาคายุพื้นท้องเมญะปุญญะญาพลิปองเลยนิวาดิสาวจาลีเมยเนาะมบาติยาราเวมบาติยาราเวเนาะแหละสาวจาลีเมยมบาติยาราเวสาวจาลีเมยติยาราเวใจโบมณีจนองย่องแหละติสานุโลมิกญาจนองย่องแหละติสานุโลมิกญาณติสานเนี่ยเหลียวเรญญะอนิไว้หนอที่ใจกูเลยจ้าอยู่ติมะตันลองก็เลยดุฏตวะทนละดุฏตวะงงชุบหน้าในธรรมกิริยานาตะโดมะแก่ท้องมหาโตฏฐะปันละช่องละช่องเนาะปุ้งสินสันแกวิบะละจนเราล่นคราเรยวิบะล่นเปียละจนเราล่นเปียละคราบะกูจองพี่เมียตาท้าล้วยอ่ะบ้ามาดากูมอเรยบ้ามาอ๋อเรเจ้าหน้าอีบายกูจองชุบหน้าโดมณีกว่าเยพี่เมียตาท้าล้วยวิลมาบาวาดูพอดักคนใจตาตนะนิวามนิกิวาจากายุตาจาลีไม่ถอชนะเกล้าวิปัสสนาถอคริจิเกล้าคริจิโกละจายุหรอญาพลิปองนอนิวาทวาดาวาเกล้ามะปะท้องไหนถอมิตรนิรากะลอโลกิตัมมาปาตุทุกขังกะลอมิตรธีระ